ໂທດເດີ ຂໍໂທດ ຂໍໂທດ ໂອ້ຍ ມັນຂຶ້ນແຮງ. ໃຫ້ກະຊິກະຊິວ່າໝູ່ບໍ່ເຂົ້າໃຈເພິ່ນ. ມຶງຮັບໃຊ້ຄອມມິວນິດ ມຶງມາເຊາະແບ່ງແຍກຢູ່ນີ້. ມຶງຊິມີເງິນເປັນລ້ານ ກູກໍບໍ່ໄດ້ສະອອນມຶງດອກ ບັກໜ້າໝາ. ກູຊິດ່າມຶງເຊົ້າແລງເລີຍແຫຼະ. ເບິ່ງເພິ່ນແຫ່ແຫນແຜ່ນກັ້ງກັນ ເພິ່ນອ້າງເພິ່ນມີເງິນ. ມຶງຊິບໍ່ຕາຍບໍ? ມຶງກໍຕາຍເປັນຄືກັນຫັ້ນແຫຼະ. ເວນກຳຕາມສະໜອງມຶງແລ້ວ ຕາມກູເບິ່ງນີ້ ຕອນນີ້ນະ. ເວນກຳຕາມສະໜອງແລ້ວພີ່ນ້ອງ. ໃກ້ແລ້ວ ໃກ້ແລ້ວ. ຂ້າພະເຈົ້າເຫັນອາການຂອງມັນແລ້ວ ເວນກຳຕາມສະໜອງມັນແລ້ວ. ຄວາມຢາກຂອງມັນນະ ມັນບໍ່ສິ້ນບໍ່ສຸດ. ຄວາມຢາກທຳລາຍສັງຄົມ, ຄວາມຢາກແບ່ງແຍກສັງຄົມ, ອັນນີ້ແຫຼະການແບ່ງແຍກນະ, ການແຊກແຊງນີ້ແຫຼະ, ການເອົາລັດທິອຸບາດມາເຜີຍແຜ່ຢູ່ໃນນີ້ແຫຼະ ແມ່ນການແຊກແຊງ, ແມ່ນການທຳລາຍ ພີ່ນ້ອງ. ວັດວາສາສະໜາຢູ່ໃນຄວາມສະຫງົບ, ວັດອົບພະຍົບ, ວັດຊ້າງສາມຫົວ, ໃຫ້ສູຈຳເອົາໄວ້ໃນປາກໃນໃຈສູຫັ້ນນະ. ຄົນລາວລະແມ່ນຊ້າງສາມຫົວເບິດອອກມານີ້ນະ, ພາຍໃຕ້ທຸງຊາດເບິດອອກມານີ້, ບໍ່ໄດ້ເອົາທຸງກາເດືອນມາດອກ. ບັກໃດເອົາກາເດືອນມາ ກູຈະຖາມແດ່ ມີບໍ່? ຂ້າມນ້ຳຂອງມາມີບໍ່? ມຶງເອົາທຸງກາເດືອນມາ ມຶງຕາຍແຕ່ແຄມນ້ຳຂອງ, ຄົນໄທເຂົາຂ້າຖິ້ມແລ້ວ. ເຂົາຂ້າຖິ້ມແລ້ວ ຄັນມຶງເອົາກາເດືອນມາຕອນນັ້ນນະ. ນັ້ນລະ ມັນສົ່ງເຂົ້າມາແຊກຊຶມນຳວັດ, ມັນເລີ່ມຕົ້ນຈາກວັດ ຈາກສະມາຄົມ. ຈຳໄວ້ໃຫ້ດີພີ່ນ້ອງ. ຕໍ່ໄປນີ້ຂ້າພະເຈົ້າຈະເອົາແຮງກວ່ານີ້, ຈະເອົາແຮງກວ່ານີ້ພີ່ນ້ອງ. ໃຫ້ຟັງຄັກໆ ໃຫ້ມັນປາກົດຄັກໆ. ຂ້າພະເຈົ້າສິ້ງຊອມຢູ່ ປາກົດຄັກໆກ່ອນ. ຈະພົວະມັນແບບເຕັມໆໂລດແຫຼະ, ພົວະຈົນມັນສະເອີະພຸ້ນແຫຼະ. ຈົນມັນຢູ່ບໍ່ໄດ້ພຸ້ນແຫຼະ. ໃຫ້ຄິດເອົາ, ຖືກໃຜກໍແລ້ວແຕ່ເດີ. Sorry ເດີ, ຖືກໃຜກໍຢ່າເດີ. ຖ້າສູທໍລະຍົດນະ, ມື້ໜຶ່ງລະສູຕ້ອງຈ່າຍລາຄາແພງນະ. ຢ່າຊິວ່າ ມີກຳແພງປ້ອງກັນນະ, ບໍ່ມີຢູ່ດອກ. ມຶງຈະເອົາກຳແພງ 100 ຊັ້ນມາປ້ອງກັນກໍບໍ່ມີທາງ. ກູທ້າທາຍໄວ້ໂລດ, ບໍ່ມີທາງໂລດ. ມຶງສວຍໂອກາດ, ils profitent le système, ils profitent la démocratie, ils profitent la justice, ils profitent de la faiblesse de la société canadienne et française. Le régime communiste profite le système démocratique. La faiblesse de la démocratie, c'est une faille. ບໍ່ມີຫຍັງປາກແຟ. ໃຜມັກພົວພັນທູດແມ່ນຖືກທູດປັ່ນເອົາເງິນ, ປັ່ນເອົາເງິນແມ່ນ, ອັນນັ້ນກໍ 1000% ຢູ່ແລ້ວ. ສຸດທ້າຍມັນກໍເຫຼືອແຕ່ຫຳມັນຫັ້ນແຫຼະ. ອັນນີ້ເວົ້າແຈ້ງແລ້ວເດີ, ຂ້າພະເຈົ້າປະກາດຈັ່ງຊີ້ແຫຼະ ໃຫ້ຜູ້ທ່ານຮູ້ຈັກນຳ. ຖ້າຜູ້ໃດເປັນຄົນ ຍັງມີຫົວໃຈວ່າເປັນລາວ, ຍັງຄິດເຖິງວ່າເຂົາເຮັດກັບເຮົາແນວໃດ, ກໍຍິນດີຕ້ອນຮັບເບິດທຸກຄົນທີ່ຮ່ວມໄມ້ຮ່ວມມືກັນເດີ. ຢ່າເສີຍເດີ, ການເສີຍໃຜເສີຍມັນນັ້ນຄືແຕກແຍກສາມັກຄີເດີ. ເຫັນແກ່ໂຕກໍຄືແຕກແຍກເດີ. ເສຍສະຫຼະແດ່. ຮູ້ຈັກຢູ່ບໍ່ຄວາມເສຍສະຫຼະ? ຄວາມເຫັນແກ່ໂຕໃຫ້ມັນໝົດໄປແດ່. ອັນໃດກໍຂອງໂຕເບິດ, ອັນໃດກໍເປັນເບິດ, ບໍ່ແມ່ນໃດ. ຂ້າພະເຈົ້ານີ້ບໍ່ໄດ້ເອົາຫຍັງໄປນຳດອກ. ຕາຍໄປກໍຕາຍໄປ, ແຕ່ໂຕບໍ່ໄດ້ເອົາຫຍັງໄປນຳເດີ. ສະບາຍດີເມກລອຍ. ບໍ່ໄດ້ເອົາຫຍັງໄປນຳ, ແຕ່ຕ້ອງເອົາຄວາມຈິງໄວ້ໃຫ້ລູກໃຫ້ຫຼານໄດ້ເຫັນ, ໄດ້ຟັງ, ໄດ້ມີສະຕິ. ນີ້ແຫຼະ, ອັນນີ້ສຳຄັນ. ດັ່ງນັ້ນພີ່ນ້ອງ, ມື້ນີ້ຂ້າພະເຈົ້າຮຽກຮ້ອງຄົນລາວໃນຝຣັ່ງເສດເບິດ. ຂໍໂທດທີ່ຂ້າພະເຈົ້າເວົ້າແຮງໄປມື້ນີ້. ມັນເຫຼືອໃຈ. ຖ້າແມ່ນເຮັດສົງຄາມກັນກໍ ອາວຸດນີ້ມັນບໍ່ໄດ້ເວົ້າຂ້ອຍກັບຜູ້ໃດໄດ໋. ລັ່ນໄປແລ້ວມັນຕາຍໄດ໋ພີ່ນ້ອງ. ເຫັນບໍ່ຢູເຄຣນ? ເຫັນບໍ່ສົງຄາມແຕ່ລະບ່ອນ? ເຫັນບໍ່ເຂົາເຮັດກັບເຮົານະ? ເຂົາໄວ້ບໍ່? ເຂົາປະນີປະນອມເຮົາບໍ? ຂ້າພະເຈົ້າບໍ່ເຫັນເຂົາປະນີເຮົາໃດ. ແມ່ນບໍ່ທອນ? ເຂົາບໍ່ໄດ້ປະນີເຮົາໃດ. ຂ້າພະເຈົ້າເຫັນກັບຕາມາຫຼາຍບ່ອນຫຼາຍທີ່ແລ້ວໃດ. ພວກນີ້ບໍ່ມີຄຳວ່າປານີເດີ. ມັນຕີວົງກວ້າງ ມັນກໍໃຫ້ຄວາມໝັ້ນສັນຍານັ້ນແຫຼະ. ບໍ່ມີຫຍັງດອກ ພວກຄົນໂງ່ມາຕົວະຄົນສະຫຼາດນັ້ນ ຮູ້ເບິດເລີຍແຫຼະ. ດີເອີຍ, 5 ປີທີ່ຂ້າພະເຈົ້າປະສົບການກັບພວກນີ້ນະ, ຂ້າພະເຈົ້າຮຽນຮູ້ຈາກພວກນີ້ນະ, ຂ້າພະເຈົ້າຈະເອົາສູ້ມັນ, ກູບໍ່ຢ້ານມຶງ ຈົບ. ແຕ່ວ່າຄົນລາວກໍສາມັກຄີກັນແດ່, ເອົາຄວາມຈິງມາເວົ້າແດ່, ຢ່າບິດເບືອນຫຼາຍ. ສູເອົາແຕ່ໂຕເອງຫຼາຍ, ສູເຫັນແກ່ຫຼາຍ. ປ່ຽນແດ່ນິໄສນະ, ຄວາມເຫັນແກ່ໂຕຫັ້ນນະ. J'espère que tu vas bien, oncle. Oui, bien sûr. ຖ້າເສີຍເປັນການເປີດໂອກາດໃຫ້ກຸ່ມອຳນາດໄດ້ໃຈ. ແມ່ນແລ້ວ, ຖ້າເຈົ້າເສີຍ ມັນກໍເອົາເຈົ້າຫັ້ນແຫຼະ, ມັນເອົາເຈົ້າແບບນີ້ແຫຼະ. ມັນກໍກັດເຂົ້າ ກັດເຂົ້າ ກັດເຂົ້າ ຄືມອດນີ້ແຫຼ້ວ. ເຈົ້າເຫັນຕິມອດ? ເຫັນຕິດ້ວງ? ດ້ວງຂ້າຕົ້ນໄມ້ຍຸງໄມ້ຍາງ, ດ້ວງສາມໂຕ. ມັນກັດທີລະໜ້ອຍ, ກັດກ່ອນ, ເຊົ້າແລງມັນກັດເບິດມື້ເບິດເວັນ, ມັນກັດຢູ່ຫັ້ນແຫຼະ. ທຳອິດກໍນ້ຳແດງຢາງເຫຼືອງຍ້ອຍອອກ. ມອດເຈາະໃດ໋, ພວກນີ້ເປັນພວກລັດທິມອດໃດ໋, ພວກນີ້ນະ ລັດທິດ້ວງໃດ໋, ເຈາະຮາກເຈາະໂຄນໃດ໋, ສຸດທ້າຍຕາຍພີ່ນ້ອງ. ດ້ວງສາມໂຕ, ຕົ້ນໄມ້ບັກໃຫຍ່ຕາຍພີ່ນ້ອງ. ອັນນີ້ແຫຼະ. ດັ່ງນັ້ນ ເພື່ອຈະແກ້ບັນຫາດ້ວງນີ້ແນວໃດ? ກໍສີດຢາໃສ່ຕິ. ເອົາຢາເຂົ້າໄປໃສ່ ມັນກໍມັບແຫຼະ, ມັນຊິມີຫຍັງ? ເຫັນບໍ່ລະ? ເອົາຢາດີໃສ່ມັນຕິ, ມັນຊິຢູ່ໄດ້ບໍ່ລະ? ເຫັນບໍ່ລະ? ແມ່ນບໍ່ ຫຼືບໍ່ແມ່ນ? ທຸກມື້ນີ້ເດັກນ້ອຍໄປໄທກໍເປັນເວນກຳ. ມັນບໍ່ແມ່ນຄວາມສຸກເດ້ ເດັກນ້ອຍໄປໄທ. ຂ້າພະເຈົ້າຖາມຫຼານຂ້າພະເຈົ້າ, ຫຼານຂ້າພະເຈົ້າຫຼາຍຄົນໄປ, ບໍ່ໄດ້ແມ່ນຄວາມສຸກ. ບາງຄົນຕິດໜີ້ຕິດສິນໄປເປັນແສນ, ກັບມາຖືກປັບໃໝອີກ, ຖືກເຈົ້າໜ້າທີ່ຕຳຫຼວດໄທກວາດເອົາເງິນອີກ. ເຂົາວ່າເຂົ້າເມືອງຜິດກົດໝາຍ, ເຂົາໃໝວັນໜຶ່ງ ເດືອນໜຶ່ງ 20 ພັນພຸ້ນນະ ເຂົາໃໝ. ມັນແມ່ນງ່າຍເດ້ ເຂົາໃໝນະ. ເຂົາກິນທັງເຕີຍທັງລອງໄດ໋, ລັດຖະບານເຈົ້າບໍ່ຮູ້ຊ້ຳ. ລັດຖະບານເຈົ້າບໍ່ຮູ້ຊ້ຳ, ເຂົາໃໝ, ໃໝພວກເຂົ້າເມືອງຜິດກົດໝາຍນີ້ນະ. ດຽວນີ້ພວກວີຊາໄປທ່ອງທ່ຽວນະ ແລ້ວໄປເຮັດວຽກນະ ແຮ່ງໃໝໜັກ. ທັງໃໝ, ຄັນເປັນຜູ້ຍິງນີ້ບໍ່ມີເງິນໃຫ້ກໍເອົາໄປນອນນຳ, ເຂົາເຮັດ. ຊ້ຳໃຈບອກຂ້າພະເຈົ້າຮູ້ຈັກເບິດອັນນີ້ນະ. ເກີດເລື່ອງຂຶ້ນຕາມຊາຍແດນເດີພີ່ນ້ອງ. ແຕ່ຄົນລາວເປັນຫຍັງແມ່ນປິດ? ຄົນລາວປິດເພາະເສຍປຽບ. ບໍ່ຢາກເວົ້າຄວາມຈິງເພາະເສຍປຽບ, ແລກໄປ, ຜ່ານໄປ, ກາຍໄປ, ບໍ່ໄດ້ຮັບຄວາມເປັນທຳກໍປາກບໍ່ໄດ້, ໃນປະເທດກໍບໍ່ໄດ້ຮັບແລ້ວ, ໃນປະເທດທີສອງກໍບໍ່ໄດ້ຮັບແລ້ວ, ເລີຍມິດໄປຄົນລາວ, ກາຍເປັນຄົນປາກກືກ, ຫູໜວກ, ຕາບອດ. ນີ້ ຂ້າພະເຈົ້າໄປສືບມາເບິດແລ້ວ, ຮູ້ຈັກຄວາມຈິງເບິດ, ຮູ້ເບິດ, ຮູ້ໄສ້ ຮູ້ພຸງ ຮູ້ຕັບ ຮູ້ໄຕ ຜູ້ໃດເປັນຈັ່ງໃດ. ອັນນີ້ຄວາມຈິງພີ່ນ້ອງ. ມຶງປະຕິເສດກູມາໂລດ, ຫຼັກຖານມີ. ເຫັນບໍ່ລະ? ພວກລົດສອງແຖວກໍຂູດ, ພວກລົດທົວກໍຂູດ, ໄປສົ່ງຜິດກົດໝາຍຂູດອີກ, ກິນທັງເຕີຍທັງລອງ, ຮ່ວມຫົວກັນກິນອີກ. ມັນເຮັດລົງໄປແຫຼະ, ຍາມມັນເຮັດໄດ້ນະ, ຍາມເຈົ້າຕົກອັບນະ, ເຂົາເຮັດໄດ້ເບິດ. ເຈົ້າຊິວ່າສະຫວັນຂອງເຈົ້າກໍເຊີນເລີຍ, ແຕ່ເຂົ້າໃຈວ່າລູກຫຼານລາວບໍ່ມີທາງເລືອກ, ເຫັນແຕ່ປະເທດໄທເທົ່ານັ້ນ, ປະເທດໃກ້ຄຽງເທົ່ານັ້ນ ທີ່ຈະພໍມີທາງລອດ. ແຕ່ມັນກໍໄມ່ໃຊ່ທາງລອດນະ, ມັນເປັນທາງທີ່ຫາຍະນະໄປໄລຍະຍາວ. ຖ້າເປັນແບບນີ້ໄປ ຄົນລາວຕ້ອງໄປຢູ່ປະເທດໄທໝົດ, ແລ້ວປະເທດລາວຈະມີໃຄມາຢູ່ລະ? ຄົນທີ່ມາທົດແທນນັ້ນກໍເປັນແກວເປັນເຈັກ, ເປັນບັກຕາຕີບ, ເປັນບັກຫົວຂອດມາຢູ່ແທນ. ຮະ? ຮູ້ໄໝລະ? ຄຸນອອກໄປຈາກບ້ານຄຸນ, ເຫຼືອແຕ່ຄົນເຖົ້າຄົນແກ່. ຄົນທີ່ມາຢູ່ຕໍ່ໄປກໍມີຄົນຫວຽດນາມມາເປັນພໍ່ບ້ານ, ມາເປັນນາຍບ້ານ. ຂຽນຕົວໜັງສືລາວໄມ່ໄດ້ ແຕ່ມາເປັນນາຍບ້ານ. ຕໍ່ໄປເຂົາກໍປົກຄອງກັນໝົດ. ຄົນລາວກໍໄມ່ຕ້ອງພູດອະໄລ. ຄວາມເວົ້າຄວາມນີ້ງ່າຍ ຄົນລາວບໍ່ພ້ອມກັນວ່າຊັ້ນ. ໃຫ້ໄປໃຜໄປມັນລະ ບໍ່ຕ້ອງພ້ອມກັນເດີ ໃຫ້ມັນຫາຍໄປຊະ. ປະເທດລາວ ຄົນລາວ ປະຊາຊົນລາວນີ້ ບໍ່ໃຫ້ມັນມີຊະ ໃຫ້ມັນມີແຕ່ຊື່ເດີ ໃຫ້ມັນມີແຕ່ຊື່. ມັນເປັນແບບນີ້ແຫຼະພີ່ນ້ອງ. ອັນນີ້ຄືຄວາມຈິງ. ອັນນີ້ຄືສິ່ງທີ່ມັນເກີດກັບບ້ານກັບເມືອງເຮົາໃນປັດຈຸບັນນີ້. ບັດນີ້ຈະມາເວົ້າເຖິງຢູເຄຣນໃນຕອນນີ້ພີ່ນ້ອງ. ຢູເຄຣນໃນຕອນນີ້ຈັດການມອສກູ ຈັດການປະເທດຣັດເຊຍໃຫ້ລຸກເປັນໄຟ, ຍິງຊ້ຳລອບສອງ, ໄຟໄໝ້ອ້ອມເມືອງມອສກູໃນຕອນນີ້. ໃຜຈະເສຍ? ແລະ ກອງປະຊຸມໂດນັລ ທຣຳກັບເຊເລັນສກີ ມາໂກ ໂຣບິໂອ ເປັນສາຍທີ່ບໍ່ມັກເຊເລັນສກີຍ້ອນຫຍັງ? ເພາະວ່າຄິດວ່າເຊເລັນສກີນີ້ເປັນຄົນຂອງໄບເດັນ. ໂປເຊເລັນສກີ ແຕ່ຍັງໄຄວ່າປະເທດຢູໂຣບອຸ້ມໄວ້. ໃນຕອນນີ້ຢູໂຣບພະຍາຍາມຜັກດັນໃຫ້ເຊເລັນສກີພົບກັບໂດນັລ ທຣຳ ແລ້ວຫາທາງອອກນຳກັນ. ນີ້ ອັນນີ້ແມ່ນກອງປະຊຸມ G7 ທີ່ມັນເກີດຂຶ້ນ ແລ້ວໂດນັລ ທຣຳຊິເອົາທ່າທີໃດ? ປາກົດວ່າມາໂກ ໂຣບິໂອບອກວ່າ ປະເທດຢູເຄຣນທີ່ຕໍ່ສູ້ມານີ້ ປະສົບການໃນສົງຄາມ ແລະ ກ້າວໜ້າແຂງແຮງທີ່ສຸດໃນຕອນນີ້. ມາໂກ ໂຣບິໂອຊົມເຊເລັນສກີ. ເຈດີ ແວນ ທີ່ເຄີຍກຽດຊັງເຊເລັນສກີ ຜິດພາດໄປແລ້ວ ເຈດີ ແວນ ເສຍຄະແນນໄປແລ້ວ ເຈດີ ແວນ ແລະ ຈະກັບຄືນມາຊ່ວຍເຊເລັນສກີແບບໃດກໍສຸດແລ້ວແຕ່ນະ. ແລະ ສຳລັບກອງປະຊຸມຂອງບັກປູຕິນກັບປະເທດເອເຊຍ ທີ່ຟີລິບປິນເປັນເຈົ້າພາບ, ມີຍີ່ປຸ່ນ, ມີຟີລິບປິນ, ມີເກົາຫຼີໃຕ້, ມີໄທ. ຖາມວ່າໄທຈະເຂົ້າຂ້າງຣັດເຊຍບໍ່? ລັດຖະບານປັດຈຸບັນນີ້ອາດຈະເຂົ້າ, ແຕ່ລັດຖະບານຕໍ່ໄປຈະບໍ່ເຂົ້າ. ທະຫານຈະບໍ່ເອົານຳ. ລັດຖະບານປັດຈຸບັນນີ້ອາດຈະເຂົ້າຂ້າງຣັດເຊຍ. ມີທ່າທີເຂົ້າຂ້າງຣັດເຊຍນະ. ແຕ່ເບິ່ງຕໍ່ໄປ ປະເທດໄທຈະເປັນແນວໃດ? ຖ້າເຂົ້າຂ້າງຣັດເຊຍກໍແປວ່າເວນກຳ ກໍຊິອະມິຕາພຸດເທົ່ານັ້ນແຫຼະ ພີ່ນ້ອງເອີຍ. ພີ່ນ້ອງຄົນໄທກໍຟັງເອົານະ. ນັ້ນແຫຼະ ຍ້ອນຈັ່ງຊັ້ນແຫຼະ ຄວາມອິດສາກັນຂອງປູຕຸທຳນີ້ຈັ່ງກຽດຊັງຫັ້ນນະ, ກຽດຊັງຢູເຄຣນນັ້ນ. ແຕ່ວ່າສິ່ງທີ່ໂດນັລ ທຣຳຫຼິ້ນກັບປູຕິນ, ປູຕິນຫຼິ້ນຈັດການໃຫ້ອີຣານເຮັດ ຍິງຄົນອາເມລິກາຕາຍ ແລະ ຕໍ່ຕ້ານທຳຢູ່ໃນອີຣານນັ້ນ ແມ່ນຣັດເຊຍກັບຈີນຢູ່ທາງຫຼັງ. ຖາມວ່າໂດນັລ ທຣຳນັ້ນຮູ້ຈັກບໍ່? ຮູ້. ແຕ່ໂດນັລ ທຣຳນັ້ນໃຊ້ແຜນອື່ນ. ຈັ່ງເບິ່ງໄປວ່າເຮົາວ່າທ້າວທຳນີ້ລາວມີທາງອອກແນວໃດ? ລາວຫຼິ້ນແຜນອື່ນ. ລາວບໍ່ຢາກເອົາແບບຕົງໆ ແບບເອົາສົງຄາມໃຫຍ່ໆຫັ້ນນະ ລາວບໍ່ຢາກເຮັດ. ເທົ່ານີ້ບໍ່ມັກສົງຄາມໃຫຍ່ ເພາະລາວບໍ່ແມ່ນຝ່າຍທະຫານ. ແຕ່ເບິ່ງຕໍ່ໄປເກມນີ້ມັນຈະເປັນຈັ່ງໃດ? ເບິ່ງເກມການເມືອງຂອງເຂົາ. ແຕ່ສຳລັບໃນເອເຊຍແລ້ວ ຂ້າພະເຈົ້າໝັ້ນໃຈຍີ່ປຸ່ນ. ຍີ່ປຸ່ນມາແຮງ, ຟີລິບປິນມາແຮງ, ເກົາຫຼີໃຕ້, ຍີ່ປຸ່ນ, ຟີລິບປິນ ຮ່ວມມືກັບອາເມລິກາ ປະເຊີນໜ້າກັບຈີນ. ແລ້ວທ້າວຣັດເຊຍໄປຍິງປືນຂຶ້ນຢູ່ໃນຊ່ອງແຄບຂອງອັງກິດນັ້ນ ວ່າມັນເກີດຫຍັງຂຶ້ນ? ນີ້ແຫຼະ ເອົາເທົ່ານີ້ເນາະພີ່ນ້ອງ ມື້ນີ້ນະ ພວກທ່ານຈະຮູ້ຈັກວ່າອະນາຄົດຕໍ່ໄປເຮົາຈະຢູ່ຈັ່ງໃດ. ຂ້າພະເຈົ້າກໍບອກແລ້ວວ່າ ເລືອກໂລກເສລີ. ຖ້າເລືອກຜະເດັດການ ເຮົາຈະປັກຈົມຢູ່ກັບເລື່ອງສົງຄາມ, ປັກຈົມຢູ່ກັບຄວາມຂັດແຍ່ງນີ້ຕໍ່ໄປ. ເລືອກປະຊາທິປະໄຕ. ປະເທດເອເຊຍທັງຫຼາຍ ໃຜຢາກເປັນຜະເດັດການກໍໄປ, ໄທຢາກເປັນຜະເດັດການກໍໄປ, ລາວຢາກເປັນຜະເດັດການກັບໄປ, ຂະເໝນຢາກເປັນຜະເດັດການກັບໄປ, ໄປນຳຣັດເຊຍເດີ. ຄວາມຫາຍະນະມັນຈະມາເຢືອນພວກເຈົ້າອີກບໍ່ນານ. ໂຊກດີເບິດທຸກຄົນ. ລາຕີສະຫວັດ. ບາຍບາຍ. Good night, bonne nuit. ມື້ອື່ນຈັ່ງຊິແປງຈອນອີກເດີ. ເອົາ ຂອບໃຈ. ບາຍບາຍ. ລາຕີສະຫວັດ. Good night. ບາຍເບິດທຸກຄົນທຸກທ່ານ. ຂອບອົກຂອບໃຈຫຼາຍໆ ທີ່ຢ່າລືມກົດໄລ້ ເປັນການສະໜັບສະໜູນລຸງຄືກົດໄລ້ເດີ. ຖ້າຜູ້ໃດບໍ່ຫຍຸ້ງຍາກໃນການແຊກໍແຊເດີ. ຊ່ວຍລຸງຄືກົດໄລ້ກົດແຊນັ້ນແຫຼະ ແລະ ຟັງບໍ່ຂ້າມລາຍການ ບໍ່ຂ້າມໂຄສະນານັ້ນແຫຼະ. ອັນນັ້ນຄືສະໜັບສະໜູນໃຫ້ການຕໍ່ສູ້ນີ້ແຂງແຮງຂຶ້ນ. ຂອບອົກຂອບໃຈຫຼາຍໆ. ບາຍບາຍ.